ନଳି ନଳିଲା ନଳି କୁଆଡ଼େ ଗଲୁଲୋ ନଳି ଧାଇଁଆଲୋ ମୁଁ ମରିଯିବି ତୁ ରାଣ୍ଡ ହେଇଯିବଲୋ ନଳି ମୋ ଅବସ୍ଥା ଟିକେ ଦେଖେଲୋ ନଳି ନଳି ଏ ନଳିନି ଏତେ ପ୍ରକାର କଣ କହୁଥିଲ ମୁଁ କଣ ପାଇଁ ଡାକୁଛି ଦେଖିବାର ନାହିଁ ଶଳା ଶାସ୍ତ୍ର ଠିକ ଲେଖିଛି ମା ଚାହେଁ ପେଟକୁ ଏ ମାଇକିନା ଚାହେଁ ପକଟକୁ ଧନ୍ୟ ଧନ୍ୟ ତମ ମାଇକିନା ଚାଲିଥିଲେ ହାତ ରାଜା ଘରକୁ ଶଗଡ଼ ଧରି ଯାଇଥିଲ କଣ କେତେ ଦେଲେ କିଛି ନ ଦେଇ ନ କହି ଖାଲି ନଳି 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 ଇଲୋ ମୋ ଅବସ୍ଥା ଟିକେ ଦେଖେ ମଲା ଯା ଏ ରାଜା ତ ଯାହା ବାଡେଇକି ଜମାଟା କାଢିଦେଲା ଏ ଶଳା ମାଇକିନା ଧକ୍କା ମାରିକି ହାଡ଼ ମଧ୍ୟ ଗୁଣ୍ଡ କରିଦଉଛି ନଳିଲ ଏ ରାଜା ଯୋଉ କାଇଦାରେ ମାଡ଼ ଦେଇଥିଲେ ସବୁ ହାଡ଼ ଗୁରା ସବୁ ଗୁଣ୍ଡ ହେଇଯାଇଥିଲା ଏଥିରେ ତୁ ପୁଣି ମତେ ଧନ ମାଗୁଛୁ ଧନ ମତେ ଟିକେ ଦେଖେ ମୋ ଅବସ୍ଥା ନଳି ହାଣ୍ଟା କରି କଣ ଓହ୍ଲେଇଛୁ ନାଇଁ ହାଣ୍ଟା କରି କଣ ନେଇଛୁ ରାଜା ଘର ଧନ କୋଉଠୁ ଦେବେ ଧନ ଦେଲେନି ସବୁ ପିଠିରେ ଦେଲେ ଶଗଡ଼ରେ ଦେଲେନି ପିଠିରେ ବରା ଏଇ ଦେଖୁନୁ କଣ ହେଇନି ନାଳରେ ପଡିନି ନାଳରେ କି ଖଦ ଗଦାରେ ପଡିନି ଶଳା ତମ ମାଇକିନା ଜାତିକି ଧିକି ଶଳା ସ୍ୱାମୀର ଇଏ ଅବସ୍ଥା ଇଏ ନାକ ଟେକିକି କଣ ହେଲା କୋଉଠି କଣ ହେଲା ପଚାରୁଛି ଅବସ୍ଥା ଦେଖିବାର ନାହିଁ ଧିକି ତମ ମାଇକିନା ଜାତିରେ ରାଜା ବାଡେଇକି ଚମଡ଼ା କାଢି ଦେଇଛନ୍ତି ଚମଡ଼ା କାଢି ଦେଇଛନ୍ତି ଆଉ ମତେ ଲାଗୁଛି କା ଘରେ ପଶିକି ଫଟଉଥିଲ ବୋଧେ ଆଉ ଏଇଥିପାଇଁ ଧରା ପଡିଯିବାରୁ ତମର ଫଟେଇ ଦେଇଛନ୍ତି ଆଉ ଶଳା ମାଇକିନା ଜାତି ଏକା ଠିକ ବୁଝିବାର ଏଠି ପାପିଷ୍ଟ ଜାତି ମାଇ ଜାତି ହେଲା ନର୍ଗଟ ଦ୍ୱାର ଶଳା ରାଜା ବାଡେଇକି ଜମଢା କରିଛି ମାଇକିନା କହୁଛି କାହା ଘରେ ବସିଦେଲ ଏ ଘରେ ବସିବା ଅଭ୍ୟାସଟା ତୋର ଅଛି ତ ସେ କଥା କହିବୁନି ଆଉ କୋଉଟା କହିବୁ ତୁ ପରା ବାର ଘରେ ବସି ଓହ୍ଲେଇ ଗାଈ ଭଳିଆ ଖାଇ ଲାଗିଛୁ କେତେ ବାର କିଡ଼ ଭାଙ୍ଗିକି ପଦା କରିସାରିଲୁଣି ଏ ମାଳି ସାହି ଧରିକି ସେପଟେ ନରେନ୍ଦ୍ରପୁରଠୁ ଧରିକି ସେଇପଟେ ଯୋଉ ସାହିଟା ଅଛି ଭିକାରୀ ପଢା ସେ ସାହି ବି ପରଦିନ ଖାଇ ଦେଇଥିଲି ମୁଁ ମିଛ ମୋ ଦେହରେ ହାତ ମାରିଲା ଫରକଟିଆ ଗନ୍ଧୁନିଲ ମୁଦୁରା ମୁଦୁରା ଗନ୍ଧୁଛି
मुत नाड़े पड़ियाली परा ते से मुदुराटा भुरकुटिया गंधु कहीं तू 12 गिड़ भांगी पशिकी भुरकुटिया अभ्यासटा अच्छी तो मुत गंध हम सोड़ा राजा बाड़े की नाड़े पकई से गंध हो ये माइकिना खाली दल भुरकुटिया गंधिला बयस कौन कह आस्ते कह तू कथा को सुना सुना धन नाही तो कि सुनना नाही तो नारी रा मन नाही तो भलिया नारी केते खंड आचल नहीं तो भलिया नारी केते खंड आच संसार को तू बोधे 1 नंबर रे दबु जणा पड़ियो सुने बाड़ी पड़ा तू धन सुना आने न माने ताले मोर मन नाही बोली भाबे ए नळी तू सेमती कहना तू यारी साडे चरी बुली खा बजे मोर हे बड्डा ना ना धन नाही जदी मोर मन तो नाही धन नाही जदी मोर मन तो नाही उनो काहे की पड़ी रही काहे की पड़ी रही खाली पेटारे मोर मन तो पोसिबार बड़ नाही हाथ धरू काहे पाई हाथ धरू काहे पाई बोले केते गले केते बोले केते गले केते चकराणी नुहे मुही जिबिया जी छाड़ी पूरा आउ कहार साथी आउ कहार साथी जिबिया जी छाड़ी पूरा आउ कहार साथी आउ कहार साथी गड़ी बिनु संसार गड़ी बिनु संसार हातुआर तेरी मन तो नाही ताले म तो गोड हात धरजु तू गुआडे जान सेटा सरुआ टोकाटा दाढी गरी गछि ता हात जम देबु गोड हात धरजु म तो ए अवस्था र छान सुने बुढा तू खाली पुरकुडिया गन्धु छु साइटिया जाम आगर सुने भल गति अछि अदी छाडी दे मो बाट नहले तते बाडो बाडी खाक मार देबी बाडी खाक नडिया फटाई देबी त कदळी गछर कदळी छिड़ी फोपाडी देबी मोर नुआ प्रकार माड डियांडिया माड सोळा सोळा वयस की डेंगी मारती मो गळा घरा बोलो नळी मो भଳି 80 वयस गुदो भଳି 16 वयस खाली बुढा गन्धुची तू न डेंगी मारिबु ना आउ कोन तळे पड़ी मारिबु तू बरा डेंडे मारिबुला हे नळी तू एमती डेंगी मारधब छे मोर हे पड़ी थला मो पाख छाड़ी जाना ना ना तोर जो वासना मु छाड़ी बरनेल नळी न मोटा त कालिया भा बुद्धा मान कड होले ओहो मोर इला बुर्धा वाली तू मो पाखरे अछु ना काई को टोका तो रखिला नहीं तू जेते चरी बोली की खा हेले मो पाखरे था ना ना तू कोन भाबिछु मु न खाई न पी की मु एठारे खाली टारे पड़ रहबी आउ? मो लाजा जे मोरा कोन के ना हांती ना कोन बा लो ए
ଏମିତି ବି ଭର ଭର ହନ ଆଲୋ ନଳି ପିଠିଟା ଟିକେ ତେଲ ଟିକେ ମାରି ଦେଇଥାନ୍ତି ତେଲ ମାରିବି ନା ଚାପଡ଼ା ମାରିବି ଚାପଡ଼ା ମାରିବୁ ଦେଖ ଦେଖ ଏ ସଂସାର ଭାଇମାନେ ସମସ୍ତେ ଦେଖ ଇଏ ଯୋଗ୍ୟତମ ସ୍ତ୍ରୀ ଏମିତି ସ୍ତ୍ରୀକୁ ବିଷ ଦେଇ ମାରିଦେବାଟା ଭଲ ବଞ୍ଚେଇ ଜମା ରଖିବା ଦରକାର ନାହିଁ ତମ ଭଳି ଯାହା ସ୍ତ୍ରୀକୁ ଯାହା ଭାଗ୍ୟରେ ପଠାଅ ତାର ଆୟୁଷ ଥାଉ ଥାଉ ସେ ମରିଯିବ ଜମା ବଞ୍ଚିବ ନାହିଁ ତୋ ଷୋଳ ବୟସ ବୋଲି ଏମିତି ଡେଇଁଲେ ଖାପ ଖାପ ହେଇ ଏ ପୁମ୍ପୁଡ଼ି ଜନ୍ଦା ସବୁ ଧାର ଲାଗିଯିବେ ଲୋ